อารมณ์ไม่มิงลาบ้าอารมณ์เนี่ยคุณลุงมันจะเข้มาเป็นเลยส่งด้วยกันยาเรื่อยพี่ไอ้เจสุโรชิมันเนี่ยอยากเชิญสิ่งใดบ้างพี่อาจจะเข็นทางการได้เลยยังแต่เชื่อว่ามีอาชีพได้ยาวบ้างสิพี่อาจจะเข็นอ่ะจะมาอู้กับเอาจังแค่ยินดีสักคนอันนี้นกบัตรวิ่งหาบุญด้วยนู้นโซราพี่เด็ดด้วยชิมันเนี่ยดูกับเอาจังแค่ยินดีสักคนกูจี้อ่ะที่กับเอาจังแค่ยินดีสักคนอ่ะอยากกู้ตู้เย่เพย์อีเจสียันเนี่ยกังจีอยากเรအကြောင်းကိုမှတ်တမ်းတင်ထားတာဖြစ်တယ်။ရာကုတ်ကသူ့အဖေဣဇက်ရဲ့ကောင်းကြီးပေးခြင်းကိုခံရတဲ့အတွက်ကြောင့်တရက်မှာလူမျိုးကြီးဖြစ်လာတဲ့အဖေဣဇက်သူ့ရဲ့အဖိုးအာဗြဟံနဲ့ဘုရားနဲ့ဂတိပြုထားတဲ့အတိုင်းပဲလူမျိုးကြီးရဲ့ဖခင်တယောက်သူဟာဖြစ်ခွင့်ရခဲ့တယ်။တကယ်တော့အဲ့ဒီကအေးတော်ကိုပေးမလို့ဣဇက်ကဒါပေမဲ့ရာကုတ်ဟာဒီကဘာဦး29မှာသူ့ရဲ့မိခင်ရေဘခာရဲ့သူ့ကိုလမ်းပြပေးမှုအကြံဉာဏ်ပေးမှုကိုညီမစပေးမှုကြောင့်မို့လို့ထိုကြီးမားတဲ့ကောင်းကြီးမင်္ဂလာကိုရရှိခဲ့တာဖြစ်တယ်။အဲ့တော့ဒီအကြောင်းအရာဟာကျမတို့အတွက်သိက္ကိုအရေးကြီးပါတယ်။ကျမတို့ဘဝမှာကိုယ့်ဟာကိုယ်ပဲအောင်မြင်မှုကိုရအောင်ယူလို့မရပါဘူး။ကျမတို့အဲ့ဒီအောင်မြင်မှုလမ်းကြောင်းထဲမှာချပေးမဲ့သူတွေလိုအပ်ပါတယ်။ရေဘခာလိုမျိုးကျမတို့ရဲ့အသက်တာကိုကြည့်ရှုပေးမဲ့ guide လုပ်ပေးမဲ့ခေါင်းဆောင်တွေလိုအပ်တာဖြစ်ပါတယ်ဒီအကြောင်းအရာဟာကျွန်မဘဝအတွက်ဘဝသင်ခန်းစာလေးဖြစ်တယ်ပြီးကျွန်မကိုယ်တိုင်လည်းလိုက်လျှောက်အသက်ရှင်တဲ့အရာတစ်ခုဖြစ်တယ်လို့ကျွန်မရဲ့အသင်းတို့ရဲ့ခေါင်းဆောင်တွေသင်သူအသင်းသားတွေကိုလည်းအများနဲ့မှကျွန်မသင်ကြားပေးတဲ့အရာဖြစ်တယ်ပြီးကျွန်မဒီရက်30အတွင်းမှာကျွန်မဘဝမှာဖျားပေးခဲ့တဲ့သင်ခန်းစာတွေအကြောင်းပြောမယ်ဆိုရင်တော့ဒီအကြောင်းဟာကျွန်မမပြောမဖြစ်ပြောရမယ့်ကိစ္စအလေးတစ်ခုဖြစ်ပါတယ်ဘာကြောင့်လဲဆိုတော့ဖျားကကျွန်မကိုဘဝအသက်တာမှာတေချာသင်ကြားပေးခဲ့တဲ့အရာတစ်ခုဖြစ်တဲ့အတွက်ကြောင့်ကပောက်ကျန်ခန်းကြီး29အငယ်ငါးကိုကျွန်မတို့ကြည့်မယ်ဆိုရင်ထို့သောဣဇက်သည်တာအီသောအာပြောဆိုသောစကားကိုရေဘက်ခာသည်ကြား၍အီသောသည်အမဲသားကိုရအောင်တောသို့အရှာသွားစဉ်တွင်ရေဘက်ခာသည်တာယာကုတ်ကိုခေါ်၍သင်ဤအဘကငါမသိမီသာဝရဖျားကြီးရှိတော်မှာတင့်ကိုငါကောင်းကြီးပေးမည်အကြောင်းငါစားเสียဖို့အမဲသားကိုယူခဲ့၍အမဲဟင်းလျာကိုချက်ပါဟုသင်ဤအကိုအေးသောအပြိုးဒီကိုငါကြားရပြီအထို့ဖြစ်၍ငါသာငါမှားထားသမျှသောစကားကိုနားထောင်ပါလော့ယခုစိတ်ဆုရှိရသောတွား၍ကောင်းသောစိတ်ငယ်နှကောင်ကိုငါထံသို့ယူခဲ့ပါလော့သင်ဤအဘမြင်ရှက်တတ်သောအမဲဟင်းလျာကိုငါချက်မည်သင်ဤအဘမသိမီတင့်ကိုကောင်းကြီးပေးမည်အကြောင်းထိုအစာကိုအဘစားစေခြင်းကငါသည်အဘထံသို့ပို့ဆောင်ရမည်ဟုဆိုလေ၏အာမင်အဲ့တော့အားလုံးလည်းဒီအဖြစ်ပြက်လေးကိုအကြံပြန်အားဖြင့်တော့ကြားဖို့မှာပါလေ့လာဖို့ကြမှာပါဒီအဖြစ်ပြက်မှာရေဘက်ခါဟာယာကုတ်ကောင်းကြီးရဖို့ရန်အတွက်အများကြီးပံ့ပိုးပေးတာဖြစ်ပါတယ်ယာကုတ်ကသူ့အဖေဣဇက်ဘာလို့တော့မလဲဆိုတော့သူမသိတော့လေသူကကောင်းကြီးကိုအရင် memory လူတယောက်ဖြစ်တယ်เนาะသူသူ့ရဲ့အကိုနဲ့သူနဲ့ဂျုံတိုင်းမှာသူ့ကိုကလက်တရက်မှာဘိုက်စားတယ်ပဲဟင်းသူ့ကိုတောင်းစားတယ်ကသူကဘာတောင်းလဲဆိုမင်းရဲ့တာဥအရာငါ့ကိုပေးသူကအဲ့လိုမျိုးကောင်းကြီးနဲ့ပတ်သက်ပြီးတော့သူကတောင်းတတယ်လူတယောက်ဖြစ်တယ်ဒါပေမဲ့သူကသူ့အဖေနဲ့သူ့ရဲ့အကိုပြောလိုက်တဲ့ဇကားတွေကို तू မသိအဖေနားမှာ तू ကအမြဲတမ်းမရှိနိုင်ဘူးပြီးတော့အဖေရဲ့လို့ဝတ်တဲ့အရာတွေကိုတိခွင့်ရတဲ့သူလည်းမဟုတ်ဘူးသူကဒါပေမဲ့သူ့အမေဖြစ်တဲ့ရေဘက်ခါကတော့သူ့အဖေဣဇက်သူ့ရဲ့နော်ခင်ပွန်းတဲ့ဣဇက်ရဲ့နှလုံးသားထဲမှာဘာတွေရှိလဲဆိုတော့သူသိတယ်ဘာလုပ်တော့မလဲဆိုတော့လေသူကကြားတတ်တယ်အဲသူ့အမေရေဘက်ခါကြားတယ်ဒီနေ့မှာအေးသောကိုငါယောက်ျားကကောင်းကြီးပေးတော့မယ်အဲ့ဒီကောင်းကြီးကတာမန်ကောင်းကြီးမဟုတ်ဘူးသူရဲ့အဖေအာဗြဟံနဲ့ထာဝရဘုရားနဲ့ဗြေညင်ဖွဲ့ထားတဲ့လူမျိုးကြီးဖြစ်စေမယ်ဆိုတဲ့ကောင်းကြီးမင်္ဂလာသင်အပြင်လူမျိုးတကားတို့ဟာကောင်းကြီးရကြလိမ့်မယ်ဆိုတဲ့ကောင်းကြီးမင်္ဂလာဖြစ်တယ်ဒီကောင်းကြီးမင်္ဂလာကိုရေဘက်ခါကယာကုတ်ကိုရစေချင်တယ်ရေဘက်ခါကအဲ့လိုပြောလို့သားနှစ်ယောက်ကသူ့သားပဲနှစ်ယောက်စလုံးကဘသူပဲရရဆိုရင်နှလုံးသားရှိရမှာပေါ့လို့အချို့တွေကစဉ်းစားမယ်ဘာလို့ तू ကယာကုတ်ကိုပဲမျက်နှာသာပေးတာလဲဘာကြောင့်လဲဆိုရေဘက်ခါကတိတယ်အဲ့ဒီကောင်းကြီးကယာကုတ်အတွက်ဖြစ်တယ်ဘာကြောင့်လဲဆိုသူကလေးနဲ့1 byte ထဲမှာရှိခရေကဘင်းလေတွားပြီးတော့သူက prophecy မှာမေးတယ်က
กลีเนี่ยก็นอเทเรมาเตียวเนี่ยเตียวไต่ไข่จ้ะไอ้ลูกไต่ไข่เนี่ยคำว่าริเบคาก็ดีอย่าทุสันเลยบาจังเลยพี่ง้าวบาเนี่ยพี่โอเชน่าเลยสุดไปเลยตัวโปรเฟกต์ตัวมีเลยค่ะโปรเฟกต์กับพี่โอเลยเทเรมาลูมิโอจีนั่นนั่นมิโอชีเลยอ๋อมัวนี่เอาพี่เลยไหมแต่แต่มิโออะแต่มิโอนายเลยไหมไอ้ทุสันพี่อันเงี้ยจีกูนายเลยไหมลูกพี่โอเลยไอ้ใครจะตุ้ดีอย่าก้หาจีเมื่อเจลูกเชลลาเลยไหมไม่สุดดีละน้ามาเลยโปรเฟกต์อย่าโปรเฟกต์พี่โอเลยอีโดงามงเนยากูงาชิดเอลูทาราพยากับพี่โอเลยจีบะรีเบคคาฮาวินยี่ยมะอเมียนชีโดอเมียวเดมีพี่เดอีซักการอไอ้เชมามิสิเลมงเนบีพี่รู้ตัวตัวจัดียาตัวอีโดยันชิดเอไอ้เราจังตัวโปรเฟสพี่เจริกงลงตัวไม่ตัวบีอีซักการอเดลูซินซาบีเมรีเบคคาการอตัวฮาวินยี่ยะอคิมปาเรอเมียวเดมีพี่เดอเดดีวุริยาชีเรอเมียวเดมีพี่เดอด้วยตัวยาวเจ้าเลยตัวอมาลงมาขังปีรอตุตายากุกุเลยพยายามที่จะไปไม่กังจีขันซายาบุยันรอตัวลำยันสบีรับเชื่อแล้วตัวฮะยากุมาจ่าเลยทะเลนซ์เขาตัวจ่าเลยแล้วจมารีอัตตาดาริมาที่เกี่ยวกังจีขันซายาอัตตาดาพิชเนี่ยส่วนยังพยายามที่จะทำงานในลาร์จีมาเรอไซเมนี่ยาชีเรลูพิชเนี่ยพยาบาลอโลชีเดเลพยาก้องจีเปเรอะยาเรคันซาจินเนซุยพยาอะตันจาตะเตลูรีเนฉိတ်ဆက်ทาปูยันโลอัดเตตรุรีฮาติมะจาเรอะยาเรโกจาเรบาจองเลโซตรุกะพยาเนยินนีเรอะตวัจจรีเวคคากะอีซะเนยินนีเรอะตวัจจอีซะนามาอเมเรนชิเนเรอะตวัจจตูฮาอีซะบาลุตโตมะเลโซอะเต้ไซติดิโลเวพยาธิคินเนี่ยยืนနေတဲ့ပုံကိုယ်တွေဖယားသခင်ရဲ့အတွင်းနှလုံးသားကိုအမြဲအကဲခတ်နေတဲ့သူတွေအဲ့ဒီသူတွေ ਨੇ ကျွန်မတို့ဟာယဉ်နီးဖို့ရန်တော့တိတ်ကိုအရေးကြီးပါတယ်အချို့လူတွေကပြောမယ်ငါလည်းဖယားလိုတော့ကြားရတာပဲဒါမှမိတ်ဆွေသင်ကြားရတယ်ဟုတ်တယ်ယာကုပ်လည်းသူ့အဖေရဲ့အတန်ကြားရတာပဲတားဖားတွေအိမ်မှာတအိမ်နဲ့နေပြီးစကားမပြောကြရတာမှမဟုတ်တာဒါမဲ့ is ယာကုပ်ကိုပြောတဲ့အရာอีเซ่เนี่ยนล้อมได้มาบาริชีตะเลยสว่าတော့ยาก็ไม่ติดอยู่ผิดอ่ะอีเซ่เนี่ยนล้อมได้มาผิดแต่อย่าอีเซ่เนี่ยอคันเป้ไปเปียวฤสึกาฤติฤตัวก็เรเบคคาผิดแล้วจมารีข้องส่องนี่ฮะอโชจมารุไม่ติดแต่อย่าเลยพยาเนี่ยแน่เน้อตัวอย่าฤตัวพยาเนี่ยเย็นนี่จ้วงวินน่ะจาบีผิดแต่อะตัวจ้ะปูปี้တော့ติดแล้วจมารอัตตาฤมาพยาอะทุเวข้องจีไปได้อย่าจมามาวิญญาณข้องส่องนี่ရှိတယ်เสียโซเลียงเนี่ยเสียมาเรนูอ่ะจม้าอยู่วิญญาณคองซองนี่ผิดตรุอ่ะพยาเยณလုံးซองอเมเรมาชาผุยเรตูนี่ผิดพยาเนี่ยอะนีกะฉิงอยู่เรตูนี่ณีไดมาตรุเยสุตองจินตัตตาชีเยมะนะซ้อยมาพยาญัตนาชาเรดูรีผิดจม้าโกไรเนาะอะจิงๆตรุเนี่ยตรุเยพยาเนี่ยอะฉิงอยู่เรอะยาอ้าจะยะเรอะจิงๆเมนด้วยยะเรเนาะไอ้ผิดบะโลณีเยเป้ผิดๆตรุอ่ะอเมเรสุตองนี่เรปิมันเนี่ยณีเป้ผิดๆอะลุมะเรณีเป้ผิดๆอเมเรมาพยาเนี่ยချိန်ယူပြီးသွာလာနေတယ်ဆိုတော့ကျွန်မမြင်ရတဲ့အတွက်ကျွန်မအသက်တာမှာအရင်စိတ်ချမှုရှိရဖရာသခင်ရဲ့နှလုံးသားကိုရှာတဲ့လူရှိရတော့ကျွန်မဘယ်တော့မှနောက်မကျဘူးဖြစ်တယ်တစုံတစ်ခုဖရာခင်မြေကြီးမှာအလုပ်လုပ်တော့မယ်ကျွန်မတို့အသင်းတော်မှာအလုပ်လုပ်တော့မယ်နောက်မှဝင်သူတို့တော့ဒီမြန်မာနိုင်ငံနဲ့ဆိုင်ပြီးတော့အလုပ်လုပ်တော့မယ်ဆိုရင်ဒီဝိညာဉ်ခေါင်းဆောင်တွေကြိုသိပြီးတော့အမြဲတမ်းမှကျွန်မတို့ကိုပြင်ဆင်ဖို့ရန်အတွက်ဝိညာဉ်ရထဲမှာဘလို့မတ်တရရမလဲဘလို့ပြင်ဆင်ခြင်းနဲ့စောင့်ရမလဲဆိုတာတွေပေါ်ပြနေတာဖြစ်တယ်အဲ့တော့ဒါဟာကျမတို့မှာဝိညာဉ်ကောင်းဆောင်ရှိခြင်းရဲ့ကောင်းကြီးမင်္ဂလာဖြစ်တယ်။အဲ့တော့ရေဘက်ခါကယာကုပ်ကိုပြောတယ်။ငါသားမင်းအဖေကောင်းကြီးပေးတော့မှာဖြစ်တဲ့အတွက်သွားပါ။ခြံထဲမှာရှိတဲ့စိတ်နှကောင်ကိုယူလာခဲ့။မင်းကိုကတော့တိုးထဲမှာသွားပြီးတော့စိတ်သွားရှာနေတယ်။ဒါပေမဲ့မင်းကတော့ခြံထဲမှာရှိရရသွားယူခဲ့။ဘာပေးလဲ။ရေဘက်ခါကยากုတ်ကိုသူ့ရဲ့ပိုင်ဆိုင်တဲ့စိတ်တွေကိုအသုံးပြုဖို့ရန်အတွက်ပေးတယ်။သူ့ရဲ့ resources တွေကိုအသုံးပြုဖို့ရန်အတွက်ပေးတယ်။အဲ့တော့ยากုတ်ကခြံထဲမှာပဲအကောင့်သွားယူလာဆိုတော့မြန်လာပေါ့နော်။သူကတကားခြံထဲရရှိတဲ့အကောင့်တကားတွေယူလာပြီးတော့တက်ပြီးတော့တကားဟင်းချက်ဖို့ရန်အတွက်လုပ်ပါလေရော။အဲ့တော့ဘာဖြစ်လဲ။အရင်မြန်တယ်။ဟိုးတိုးထဲမှာအမဲသွားလိုက်တဲ့အေးတော့ဟာတော်တော်နဲ့ပြန်မရောက်တော့ဒါကြောင့်မလို့ยากုတ်ကအေးတော့မလာခင်မှာတခါတည်းကောင်းကြီးခံယူဖို့ရန်အတွက်အချိန်ရသွားတာဖြစ်တယ် resources အရင်မြစ်တယ်ကောင်းကြီးမင်္ဂလာတွေတင်းရဲ့ဘဝတက်တာတွေကိုတင်းရဲ့ဝိညာဉ်ခေါင်းဆောင်တွေဟာ
သင်လိုအပ်တဲ့အရင်းမြစ်တွေကိုယူဆောင်လာပေးတဲ့သူတွေဖြစ်တယ်။ခေါင်းဆောင်တွေမရှိလဲငါအရင်းမြစ်တွေရအောင်လုပ်နိုင်ပါတယ်။ဟုတ်ပါတယ်။ရအောင်လုပ်နိုင်ပါတယ်။ဒါပေမဲ့ကြာလိမ့်မယ်။အေးတော့လို့ပဲ။အေးတော့ကနိုင်ပေါင်းများဆိုတော့တိုးရဲမှာတခါရဲအကောင်ရဖို့လိုက်ဖမ်းနေရတယ်။ဒါပေမဲ့ဟိုမှာရကောက channel ရဲ့စိတ်နှကောင်းတခါရဲတော့ယူလိုက်ရုံလေးပဲဖြစ်တယ်။ရန်လွယ်ကူတယ်။ကျမရဲ့အမှုတော်ဆောင်ခြင်းမှာကျမနှစ်အနည်းငယ်လေးအတွဲမှာဘာကြောင့်မို့လို့အလင့်အမြန်နဲ့အရှိန်အဟုန်နဲ့အသင်းတော်ဟာသွားနိုင်တာလေဆိုတော့ကျမမှာကောင်းတဲ့ဝိညာဉ်မိဘတွေရှိလို့ဖြစ်တယ်။သူတို့တွေရဲ့အရင်းမြစ်တွေဟာကျမရဲ့အသက်တာထဲမှာစီးစင်းတဲ့အခါကျမဟာလှင့်လှင့်မြန်မြန်နဲ့အမှုတော်ကိုလှုပ်ဆောင်နိုင်တယ်။ကျမတို့စံစားချောင်းလှုပ်တယ်။ဘလို့လှုပ်ရမလဲဆိုတော့ကျမမသိဘူး။အမားတွေအများကြီးလှုပ်ပြီးတော့ကျမသင်ရတာမဟုတ်ခဲနဲ့။ခေါင်းဆောင်တွေရဲ့အကြံပေးမှုနဲ့လှုပ်တဲ့အခါလင်းလင်းမြန်မြန်နဲ့အရန်တိုးတက်တဲ့ကျန်းစာချောင်းကိုလှုပ်ဆောင်နိုင်တယ်။အသင်းတော်လှုပ်တဲ့ခါမှလည်းဒီတိုင်းပဲ။ကျမကအများကြီးတွေးကြုံနေတော့မရှိဘူး။ဒါပေမဲ့ခေါင်းဆောင်ကအကြံပေးမှုတိုင်းလှုပ်တဲ့အခါမှာကျမကလင်းလင်းမြန်မြန်နဲ့အသင်းတော်ဟာအရှိန်ဟုန်နဲ့တိုးတက်သွားတယ်။ကျမတို့အသင်းတော်မှာဖရာသခင်ကဘေးတိတ်တဲ့ခေါင်းဆောင်ကြီးရဲ့အသင်းတော်ရောက်လာစေတယ်။ဆရာကြီးဦးဇင်လာတို့လိုဆရာမုံတောင်တို့လိုတကယ်ကိုဖရာဘေးတိတ်ပြီးကြီးမားစွာအသုံးပြုတဲ့လူတွေလာပြီးတော့ခြေနင်းတဲ့အခါအသင်းတော်ကခဏလေးတွေ့မှတိုးတက်မှုတွေပြောင်းလဲမှုတွေကောင်းကြီးမင်္ဂလာတွေခံစားရတယ်ဒါပေမဲ့ဒီဆရာကြီးတွေဘလို့ကြောင့်ကျမတို့အသင်းတော်ရောက်လာတာလဲကျမရဲ့ဝိညာဉ်ဖခင်ကြောင့်ဖြစ်တယ်ကျမဝိညာဉ်ဖခင်ကတော့ဆရာဇော်လင်းအောင်ကဆရာမုံတောင်တို့ဆရာဦးဇင်လာတို့ရဲ့ဝိညာဉ်သားဖြစ်တဲ့အခါမှာသူတို့နဲ့ယဉ်နေတယ်ယဉ်နေပြီးတော့သူဒီဆရာကြီးတွေကိုဖိတ်ခေါ်တဲ့အခါမှာအသင်းတော်ထဲမှာခဏလေးတွေ့မှာကောင်းကြီးမင်္ဂလာတွေအများကြီးခံစားရတယ်။ကျမဖိတ်မယ်ဆိုရင်မလွယ်ပါဘူး။ကျမဆရာကြီးတွေနဲ့လည်းမသိပါဘူး။ဖိတ်ဖို့လည်းကျမရဲမှာမဟုတ်ဘူးနော်။ဒါပေမဲ့ဝိညာဉ်မိဘတွေကသင်ရဲ့ခေါင်းဆောင်တွေကသင်ရဲ့အသက်တာအတွက်အရင်မြစ်တွေကိုယူဆောင်လာပေးတယ်။ကောင်းကြီးဖြစ်စေတဲ့အရင်မြစ်တွေကိုယူဆောင်လာပေးတယ်။သင်ကခဏလေးချင်းအတွက်လွယ်လွယ်ကူကူနဲ့အောင်မြင်နိုင်တယ်။အဲ့တော့ချိုးလူတွေကမာနကြီးရယ်အာငါကြိုးစားမယ်ငါလုပ်မယ်လုပ်ရအောင်လုပ်မယ်ကောင်းပါလေလုပ်ပါဒါပေမဲ့ပို့ခတ်လိုက်မယ်ပို့ကြာလိုက်မယ်သူများတွေအောင်မြင်နေတဲ့အချိန်မှာသင်ကတဝဲလေလေနဲ့ပြဿနာတွေကြားထဲမှာ fighting play နေရတော့ရှိလိမ့်မယ်ဘာကြောင့်မို့လို့လဲဒီမှာအရင်မြစ်တဲ့ကိုယူဆောင်လာပြီးတဲ့သူမရှိတဲ့အတွက်ဝိညာဉ်ကောင်းဆောင်တွေမရှိတဲ့အတွက်ကြောင့်မို့လို့ဖြစ်တယ်အဲ့တော့မာနမကြီးပါနဲ့ကျွန်မအားပေးချင်တာမနမကြီးပါနဲ့တကယ်ဖျားဘိတ်သိတဲ့လူတွေဖျားအသုံးပြုတဲ့သူတွေအောက်မှာဝန်ခံပြီးတော့လှုပ်ဆောင်တက်တဲ့သူဖြစ်ပါစေဖျားခင်တင့်ကိုတင့်ရဲ့အသက်တာထဲမှာဖျားကိုတကယ်ချစ်ပြီးဖျားရဲ့နှလုံးသားကိုတည်တဲ့သူဖျားသခင်ရဲ့အမှုတော်အတွက်ဖျားကိုယ်တိုင်တင့်ကိုချင်းချက်ပေးတဲ့လူမျိုးဖျားပေးလာတယ်ဆိုရင်အဲ့ဒီသူတွေကိုတန်ဖိုးထားပါအဲ့ဒီသူတွေဘယ်တော့မှလက်မလွတ်ပါနဲ့အဲ့ဒီသူတွေရဲ့တင့်ဘဝတွေကောင်းချီးပေးဖို့ရောက်လာတာဖြစ်တယ်အချို့လူငယ်တွေကမာနကြီးတယ်အချို့လူငယ်တွေကကိုကိုကိုပဲထင်ကြီးတယ်ဘယ်သူမှအထင်မကြီးငါလုံနိုင်တယ်ဆိုတာမျိုးအဲ့တိတ်ကူပညာမေ့တာဖြစ်တယ်နော်ကျမကတော့ဘာလို့ယုံကြည်တယ်လဲဆိုလို့ရှိရင်ဝိညာဉ်မိဘတွေရဲ့အမွေကိုခံရတဲ့သူကအဲ့ဒီအမွေအားဖြင့်တိုးပွားအောင်လုပ်တဲ့အခါပုံမြန်တယ်ဟုတ်တယ်မလားကျမတို့မြေကြီးမှာတော့မှအမွေခံရတဲ့သားသမီးတွေကအဲ့ဒီအမွေကိုအသုံးပြုပြီးစီးပွားတွေလုပ်တဲ့အခါလောကသားတွေနော်စီးပွားတွေလုပ်တဲ့အခါသူတို့ကဘာအမွေမှမရှိပဲကိုယ့်အနေကိုနော်စပြီးတော့အရာခက်သိန်းကိုတက်ကနေစရတဲ့လူထက်မြင်မြန်အောင်မြင်နိုင်တယ်လေဒါလိုပဲဝိညာဉ်ရေးရမှာလေအမွေခံရတဲ့သားသမီးဖြစ်ဖို့လိုတယ်ဝိညာဉ်ရေးရမှာလူလေဖြစ်ဖို့လိုတယ်နော်အကင်းပါဖို့လိုတယ်ရာကုတ်ကအကင်းပါတယ်သူ့ရဲ့အမေကသူ့ရဲ့အဖေနှလုံးသားကိုတည်တယ်ဆိုတာ तू တည်တယ်ဒါကြောင့်အမေတည်းမှာအမေကို तू ကကိုညီတယ်เนาะအမေနဲ့ပတ်သက်ပြီးတော့ तू ဟာမြမစပေးတယ် तू ဖြစ်တယ်အဲ့ तू ကိုယ်တိုင်လည်းပြန်လည်ပြီးတော့ तू အမေရဲ့ကောင်းကြီးပေးခြင်းခံစားရတယ်အဲ့တော့ရာကုတ်ကအဲ့ဒီလိုမျိုးစိတ်ကိုသွားယူပြီး तू ချက်ဖို့လုပ်တဲ့ခါ तू အမေကပြောတယ်နေနေနေငါချက်မယ်မင်းချက်ရင်မင်းအဖေကြိုက်မှာမဟုတ်ဘူးမင်းရဲ့အဖေဣဇက်ဘလို့ကြိုက်တယ်လဲဆိုတာငါသိတယ်ကြည့်ပါရာကုတ်ကောင်းကြီးရဖို့ရန်အတွက်ရီဘက်ကာကလမ်းပြင်ဆင်ပေးတာရီဘက်ကာကောင်းကြီးရဖို့မဟုတ်ဘူးယာကုတ်ကောင်းကြီးရဖို့အဲ့တော့ကျမတို့ဘဝတက်တာထဲမှာတခါတည်းမှာကျမတို့ရဲ့ဝိညာဉ်ကောင်းဆောင်တွေကကျမတို့ရဲ့အချို့သောအရာတွေကိုတို့ဦးဆောင်ပေးတာတို့လမ်းပြပေးတာဒီတို့ကောင်းကြီးရဖို့တော့မဟုတ်ဘူးကျမတို့ကောင်းကြီးရဖို့
แต่ไม่จมารัวบาลูพูดรู้เลยนั่งชาบูรู้เลยตัวรูพยายเย่นั่งลงดาวตีบีดซงตะคุบโยลาเร่ขามาน่าขามูรู้เลยเกลือดายากุกะมานาจีบีรัวเมย์ไปเช็ดดามูจันโอเล่เช็ดเดสบีตัวเช่าไม่สู้เย่ไอยังก้าวเนี่ยเห็นตะควดอพิมพิลามาบ้าแต่ไม่เมย์อีเซจัยเดเห็นอพิลามาหมอบอะไรสักอีเซบลูใจเลยสักนี่เป้ามีอะไรสักเมื่อสิมองเนี่ยเชนามาอีเซยาวเนี่ยบีสักนี่ก็ตัวโตกูจ้าตัวบีเรเบคันเนี่ยเป้าเด้งเขียร์ไอ้รู้จีนเนี่ยเป้ามีอะไรสักเช็ดจุ้ยเดไม่มากะตีซงไหมที่รู้ไปพยานเด็กเนี่ยอจัยกูพยานเนี่ยนี่เป้ามีอะไรสักตัวอะไรวิญญาณพากันเนี่ยก้าวซ้ำดีฮะปูตีเดจะมารู้ด่ากูลักขันนายบูรู้อะไรที่รู้พี่ว่าอะไรค่ะเจนยันนี่ปีอะไรข้ามาน่าขันเจนเนลูกจะพูดรู้อะไรคราวนี้มารู้แต่น่าเลยมาโมโหแต่คราวนี้มารู้กูล่ะงากูยังมาหน้าที่ใครจะรู้ไปงาจะมาลุงจะรู้ล่ะงาสินซาร่ามันแมนรู้ล่ะสุขีแต่สินซาร์ก็สินซาร์เลยไหมแต่ไม่ลักขันมาเรเบคาลูกเดียอาลงอ่ะยากูก้าวมือจะพี่เดวิญญาณก้าวซ้ำนี่ฮะแต่ก้าวมือยังจะไปสินซาร์ปีรู้เต็งกูอาจารย์ยังปีรับผิดไปโชว์ลูเรีย positive mindset ไม่ใช่เลยค่ะเพราะว่าไม่ solution กูยังมีงูว่าก้าวไม่มีเนี่ยข้ามาวันนี้ก้าวจะมีก้าวไม่มีมูกูตะคุกุลูกใครเนี่ยค่ะแค่เขยตู้จ้าวสุดยอดพี่เดินเนี่ยมาบูแต่เกิดนั่นหรอกกูก้าวบูยันด้วยปีจงนะสุดเราตีบูยันรู้เลยไอ้รู้ริเบคาก็ตุกูเรนเชิดก้าวจงเนาะซาซาวเชิดเชิดวิโรอีเซซิโอยากกูอยู่ดว่าใครเนี่ยยากกูกังจียาบุยันด้วยแล้วเปลี่ยนเส้นไปเลยไอ้ข้ามาเลยบลูปงเซนเนี่ยตัวยามีสุริยาวเลยอาจารย์ยันไปเลยจีจีบ้าเรเบคากาเลยบลูที่เรามายากกูกังจียาบุยันด้วยลูกสองปีเดเลยสุริยากกูกับพี่เลยมีเกลูอภิกาจโนอีตอมันมาห้องมันตีตัวยันจริงเลยไหมไอ้ลูกจริงเนาะจันทร์วันนี้เจงเจนเราไม่รู้จะมุ่งเมย์จันทร์เราเจ้าเด็กจีบ่าตัวบ้านพี่ปุ๋ยเลยตัวกางจีนเป็นกลาด้วยสู้ยิงเนี่ยเกลุ่มยาตัวดาวลุไลลุเจงเจนอาเป็นกลายาวไลไม่รู้ลุ่มเลยไอ้ลุ่ยเฉยมาริบะคาบาเปียวเลยสวยงาตาไอ้ลุ่ยเจงเจนเป็นปูมาไม่ยาวยาวงาปูมาไม่ยาวยาวไหมไอ้ลุ่ยเจงเจนเกลุ่มเมย์เพียเมงโอเอตอมันติดตัวเลยเจนเนี่ยไอ้ที่เจนเจนเนี่ยอารมณ์ง่าปอบไปยาวไปสิเมงปอบไม่เอาสิเนี่ยบ้าเลยกุยกาปีทาร์ตตุยต้าไม่สุดที่ละทีนี้วุ้นยังก้องจังเลยฮะจะมารู้กุยกาปีทาร์ตพี่เด็กยันดูเรนเนี่ยได้ใครเด็กขามาแต่ว่ายันตรงยันดูว่ามันได้ใครผู้ยันตรงเต็งก้องจังว่ายันได้ใครดับพี่เด็กพระเจ้าไม่รู้เลยแต่ว่าตัวกากุยปีทาร์ตแต่ว่ายันไม่ที่พระเจ้าไม่รู้จะมารู้ว่าจะมารู้วุ้นยังก้องจังเลยแต่มูท้าปุ๋ยเลยตัวเองชินเลยจังอ่ะแต่หาอเมียจีอักเวออักายาระพี่เด็กตัวเองสู้ดาวเป็นเลยเช่นเนี่ยตัวเองวิญญาณเยี่ยมอ่ะไม่ได้ยับเป็นเลยเช่นเนี่ยจะมาวิญญาณกลางจังเนี่ยจะมาตรวจเนื้อหนังสู้ดาวเป็นเลยตัวเองสู้ดาวเป็นจริงจังจะมาหาขาดยามาจะมาอ่านเลยเช่นนี้มาแล้วจะขาดยามาจะมาเย่ลูกสาวมูเรียมาไม่พี่ส่งยังหนามาพยายามที่จะมาสลับปีโอปีโอเป็นเช่นเนี่ยสลับปีมาซาปีนี่อาจารย์มุโลเลยข้องจองนี่อ่ะกากวยปีทาลูกผิดเลยยันตัวจม้าอันไหนไม่ยาตัวยันตัวจม้าผิดสีไหลลูกไม่ยาผิดเลยแล้วท่านบอกว่าแต่ทำมาข้องจองชีร่าเนี่ยไม่ชีร่ายังกว่าเลยดีเปล่าบาเบลเลยสูรุ่งเช่นอ๋อตุ๊ดดาวเบลเลยงาตาไม่ง่ายสักอาวุน่าทำปีโดตาลูกบ้าไม่เจ้าเนี่ยไม่สู้ยังเนี่ยงาสักอาวุน่าทำปีโดตาลูกบ้าอร่อยยากุปะกันนี่ลูกยาเลยยาโรชีเลยอะไรรู้ป่ะเลยน่าทำบิดโรลูกยาเลยจู่ลูกเรียบเปียวอะไรรู้เปียวเนี่ยเบสิรนาชีบีก้องจังเนี่ยรู้ต้นเดือนนี่ละเบแต่ไม่เมลเลยไล่มาลูกเรียลูกเรียเลยชีเลยไล่มาลูกยีโน่ป้ามาพี่ละมันไม่พอบุแล้วเวริบะขากายากุปะมาสิรนาชีบีก้องจียาสิจิมาสิยากุปะน่าทำมุมชีบูส่วนยากุป้ามาก้องจียาละมันไม่พอเออจมารู้ยี่จีเอก้องซองนี่สิกันน่าทำจริงอ่ะงาก้องจียาบุยันด้วยพี่เด้สวาวตีบุลูเลยนั่นเองอีสักอายุก็ก้องจีไปเลยชีชีเดียก้องจีเลยอาลงตู้ปุ่มมาลุยเปียงไปปีเลยปีโอยาก็เลยท้าตัวโยอีโตเปียงยาวลาบาลีโออะไรเข้ามาอีโตอ่ะจีจีงูเลยอาจันโอตัวก้องจีมีชีโรบุลาสุดอะไรเข้ามาอีเซ่เปอร์เมนตัวก้องจีมีชีโรงาอาลงยาก็กูเปียงมีไรบี
ดีข้ามาอีตัวจริงเนี่ยงาพิมพ์ชีร์ตันนี่ใจงาดีกาวตั้มเองจีบะแต่ยันดูยิ่งชาวมุพี่ได้ไอ้ข้ามารีบข้าไอ้สกาวจ้าเลยก้าวสาวนี่ฮะยันดูรีบาลูลูดอมเลสราบุเลจ้าไหนน้อดูรีพี่ได้พยายามเลยจ้าเลยยันดูรีบาลูลูนี่เลยวันนี้อันเนบมาตัวฮะเกมปาร์ดูรีพี่ได้ไอ้จ้าบีโรรีบข้าตุยตาวเปลือยยากุตัวเมง่ายมิวรีชีรีมิวกุตัวบ่าตัวกูทวบีใครเนตัวกูไอ้ตัวเย่พี่ซีจิมบีกันเลยลุ่มยาวอ่ะทวบีใครเนเออจมารู้แต่ตอนนี้มาถ้าขาลีมาจมารู้วุ่นยี่อ่ะเชนี่ดูน้ำเลยยันดูเรียบลุ่มยาวใต้ใครเนเลยบลูช่างเต้นเลยดีกี่สามีหนึ่งชามายันพี่มาโมฮูข้างสองจะบีเลยไม่กลัวบาดเจ็บเลยเอาบุจะน้องดูเลยสวบยามเลยฮัลโหลมโหบุยันดูว่ามินโดด้าทรายไอ้โดด้านี่บีโรวิ่งบ่าวพี่ลาเลยมั้ยมินมูโรเรียนี่ทั่วตัวบุจังพี่ลาเลยมั้ยมินโดด้านี่ไม่พี่ชินเนี่ยหนึ่งชาไลตุ้มยาบาเปียวเปียวเป็ดเป็ดไปนี่ไลเปียวไม่ได้บาดเจ็บเลยชัวร์แล้วไม่คันชินยากูก็รู้ลุมโหตุ้มมีสกาอารมณ์น่าท้องเลยตุ้มเลยตุ้มกูเนี่ยไฟต์เต็มเปลี่ยนไม่สูเนาะเนาะตุ้มเลยลุชินลุลุยาละเบ้ฮัลโหลรู้จักเดียวรู้ทั่วไปเสียจำชีวุเลยดังแม่ตัวน่าท้องนะเมย์สกาวน่าท้องนะวันนี้ยามาเก็บป่าเลยเมย์สกาวตุน่าท้องจังตัวเอตัลลุพบพี่ลาเลยเอริเปียนพยายเย่ลันจาวเนี่ยอยากพบพี่ลาเลยยากุกับพยาวสังเกตป่าเลยฮู้ป่าเลยยากุกับก้องจีมิงลาวสังเกตป่าเลยดังแม่ยากุกับพยาพิบินจันเนี่ยยามย้ายชีดีเอร่าเดียวตัวพี่เอมันนี่ยากุพิบินจันขามมโหไปอยู่ปูไรเลยสูรุชินลาบแห่งเองอพยาปูไรเลยรอไอ้ลาบแห่งเองอย่างปูปีเดตัวบดูเลยตัวรีบขับเช็ดอเมรีบขับเปลี่ยนไอ้เนี่ยตัวบ่าเต็งเป็นเนี่ยมาปิ้วเปลี่ยนเชิงขันยามเลยสวะเป็นกองจังเนี่ยตีบาร์เรตินโลอาเชชีเลยจิมังสัยยาแอตติจูดีกูยังตุยคอรีกูสิ่งนี้จะบอกทารีปิ้วบีมุลูเลยพยาเต็งเบ็ดติชเนพยาที่เขียนเบ็ดติกะတကယ်ပဲတင်းအပေါ်မှာတွန်းလောင်းချင်တယ်။ကောင်းကြီးမင်္ဂလာလေးခံရတဲ့သူဖြစ်နေပြီ။ဒါပေမဲ့ယာကုပ်အဲ့ဒီလိုမျိုးမတ်တရက်ဖို့ရန်အတွက်အချို့အကျင့်တွေပြင်ဖို့လိုတယ်။ယာကုပ်အဲ့လိုမတ်တရက်ဖို့ရန်အတွက်အချို့တော့အတွေးခေါ်ပြောင်းလဲဖို့လိုတယ်။ဖယားနဲ့တကယ်တွေ့ဖို့လိုတယ်။ဖယားကိုတကယ်မျက်နှချင်းဆိုင်မြင်ဖူးဖို့ရန်အတွက်လိုတယ်။ဒါတွေအားလုံးပြုပြင်ခြင်းခံဖို့ရေဘက်ခါတည်ရဲ့လာဗန်စီကိုသွားမှရမယ်။ရေဘက်ခါပြောတယ်။သွားပါ။ငါရဲ့အမျိုးတွေရှိတဲ့မျိုးကိုသွားပါ။ငါရဲ့မောင်ရဲ့အိမ်မှာတွားပြီးတော့နေပါဆိုပြီးတော့ရေဘက်ခဆေးလွှတ်လိုက်တယ်အဲ့ဒီအောင်နာခမီးယာကုတ်တွားတဲ့ခါယာကုတ်ရဲ့အသက်တာလာဗန်စီမှာဟုတ်တယ်အများကြီးတော့သူပေးဆက်ရတယ်ကြွန်ခံရတယ်ဒါပေမဲ့ဘာရလာလဲယာကုတ်ဟာဖယားသခင်နဲ့ encounter ဖြစ်တဲ့လူဖြစ်လာတယ်ဖယားနဲ့သူမျက်နှချင်းဆိုင်ဖွင့်လက်တဲ့ယူပါယုံနေရတယ်ဖယားသခင်ရဲ့သူ့အိမ်မက်ထဲမှာလာစကားပြောခြင်းခံရတဲ့သူဖြစ်လာတယ်ဖယားနဲ့အကျွမ်းဝင်တဲ့သူဖြစ်လာတယ်နှိမ့်ချပြီးအစေခံတက်တဲ့လူတယောက်ဖြစ်လာတယ်အဲကျွန်တော်ရဲ့အသက်တာကိုခေါင်းဆောင်လေးဟာဖယားအသုံးပြုချင်တဲ့လူတယောက်ဖြစ်လာအောင်ပုံသွင်းနေရာချပေးတဲ့သူတွေဖြစ်တယ်အဲလိုမျိုးလူတွေကိုကျွန်တော်တို့တန်ဖိုးမထားဘူးဆိုရင်အဲ့လိုလူတွေကျမတို့ရဲ့ဘဝသက်တာမှာဖျားပေးထားတာကို appreciate မလုပ်ဘူးကျေးဇူးမတင်ဘူးဆိုရင်ကျမတို့ကမိုက်မဲတဲ့သူတွေပဲเนาะကျမတို့အဲ့ဒီလိုခေါင်းဆောင်တွေကိုကျမတို့ကျေးဇူးတင်တဲ့နဲ့အဲ့ဒီလူတွေရဲ့စကားကိုကျမတို့နားထောင်ခြင်းဟာကျမတို့ကောင်းဖို့ရန်အတွက်ဖြစ်တယ်သူတို့တော့ပဲမဟုတ်ဘူးကျမတို့ကောင်းဖို့ရန်အတွက်ဖြစ်တယ်အာမင်ဒါကိုသိပြီးတော့ကိုယ့်အကျိုးအတွက်ကိုယ်လှုပ်ဆောင်ရအောင်နာခံရအောင်ကုန်ပြူရအောင်လို့အားလုံးကိုအားပေးချင်တာဖြစ်တယ်။အာမင်။အော်ကဲလို့မိတ်ဆွေတင်းရဲ့တက်တာလေးမှာဝိညာဉ်ခေါင်းဆောင်တွေမရှိသေးဘူးဆိုရင်စတင်ပြီးတော့ဆုတောင်းပါ။ဘုရားသခင်ပြင်ဆင်ပေးတဲ့ဝိညာဉ်ခေါင်းဆောင်တွေတန်ဖိုးထားပါ။အားလုံးကိုအားပေးချင်တာဖြစ်တယ်။အရောက်ချင်းစီတိုင်းကိုဘုရားခင်ကောင်းချီးပေးပါစေ။